ଏ ଖେଟି ଗାଲା ଦେଖା ପ୍ରବେଶ ଉତ୍ସବ, ଏ ସୁର ଶିକ୍ଷା ବରଷେ। ଶିଶୁ ବାଟିକା କାଇ ଆରମ୍ଭ ହେଲା ବେ ଆମର ଭାରତ ଦେଶେ। ଏ ଦାଦା ବଡୁ, ଆମର ପିଲାକେ ସ୍କୁଲ ନେଇ ଯୁ କାଏ? ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ଶିଶୁ ବାଟିକା ଆରମ୍ଭ ହେଲା ବେ। ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ପିଲାମନକେ ସ୍କୁଲ ନେଉ ବେ। ଏ ଏପ୍ରିଲ 2ରୁ ଆରମ୍ଭ ହେସି ପ୍ରବେଶ ଉତ୍ସବ ଦେଖା। ଏ 5 ବରଷର ପିଲାକେ ବାବୁ ନା ଯାଇ କରି ଲେଖା। ସୁନା ମୋର୍ ଦାଦା ବଡୁ ହୋ, ନାନା। ସପ୍ତାହକେ ବାବୁ ତିନି ଥର ଅଣ୍ଡା ଦେବା ଏବେ ସରକାର। କାଇଁ ନାନା ନାନୀ, ଦେବା ଏବେ ସରକାର। ତାର ସଙ୍ଗେ ଦେଖା ପୁଷ୍ଟିକର ଲଡୁ ମିଲସି ଏବର ତିନି ବାର। କାଇଁ ଦାଦା ବଡୁ, ମିଲସି ଏବେ ତିନି ବାର। ଏ 5 ବରଷର ପିଲା କାଜେ ବାବୁ ବାଲ ବାଟିକା ହେସି। 6 ବରଷର ପିଲା ଏବର ଏକ ଶ୍ରେଣୀ ଥାନେ ଯାଏସି। ସୁନା ମୋର୍ ଦାଦା ବଡୁ ହୋ, ନାନା ନାନୀ ହୋ, ବାଲ ବାଟିକା।